འཛམ་གླིང་མཛད་པའི་སྐོར། ཧེ་མ་ཧེ་མ་འཛམ་གླིང་མ་མཛད་པའི་ཧེ་མ་དཀོན་མཆོག་ཁོ་ར་རྐྱངམ་གཅིག་སྦེ་བཞུགས་ཡོདཔ་མས། དཀོན་མཆོག་གི་བཀའ་གི་ཐོག་ལས་སྦེ་འཛམ་གླིང་འདི་མཛདཔ་མ་ཚད་དེ་ནང་ཡོད་མི་ག་ར་མཛད་གནང་ནུག། དེ་ནང་ལ་ལུ་ཅིག་ཉིམ་ཟླཝ་སྐརམ་ཤིང་དང་སེམས་ཅན་གྱི་རིགས་ལ་སོགས་པ་ལེ་ཤ་ར་མཛད་གནང་ནུག། མཇུག་ར་དཀོན་མཆོག་གིས་མི་ཁོ་ར་ཅོག་འཐདཔ་ཅིག་ས་ཁ་ལས་ས་འོག་འདི་བཟོ་གནངམ་བཟོ་ཞིནམ་ད་ལྷ་པ་ནང་སྲོག་ཕོག་སྟེ་གསོནམ་སྦེ་མཛད་གནང་ནུག། དེ་ལས་དཀོན་མཆོག་གིས་ལྡུམ་ར་ཅིག་མཛད་གནང་ནུག། ལྡུམ་ར་འདི་ནང་ལུ་ཤིང་གི་རིགས་ལེ་ཤ་ཡོདཔ་མས། དཀོན་མཆོག་གིས་ལྡུམ་ར་གི་སྦུག་ལུ་ཤིང་གཉིས་བཙུགས་གནང་ནུག། གཅིག་ཚེ་བྱིན་མི་ཤིང་དང་གཅིག་བཟང་ངན་ཤེས་བཅུག་མི་ཤིང་ཨིན་མས། དེ་ལས་དཀོན་མཆོག་གིས་མི་འདི་ལུ་ལྡུམ་ར་ནང་བདག་འཛིན་འཐབ་མི་སྦེ་བཞག་གནང་སྟེ་དཀོན་མཆོག་གིས་ཁོ་ལུ་ཁྱོད་ཀྱིས་ལྡུམ་ར་ནང་གི་ཤིང་གི་ཤིང་འབྲས་འདི་ཚུ་ག་ར་ཟ་ད་ཆོག། དེ་འབདཝ་ད་བཟང་ངན་ཤེས་བཅུག་མི་ཤིང་ནང་ལས་ཁྱོད་ཟ་ད་མི་ཆོག། ཟ་བ་ཅིན་ཁྱོད་ཐད་རི་བ་རི་ཤི་འོང་ཟེར་བཀའ་གནང་ནུག། དཀོན་མཆོག་གིས་ཕོ་རྒྱས་ཁོ་ར་རྐྱངམ་གཅིག་སྦེ་སྡོདཔ་ད་མི་བཏུབ་པས། ཁོ་ལུ་ཆ་རོགས་འབད་མི་ཅིག་དགོ་པས་ཟེར་ཐུགས་བསམ་བཞེས་ཏེ་ཨམ་སྲུ་ཅིག་མཛད་གནང་ནུག། དཀོན་མཆོག་གིས་ཁོང་གཉིས་ལུ་བདག་འཛིན་འཐབ་ནི་གི་དབང་ཚད་ག་ར་གནངམ་མ་ཚད་ཁོང་གཉིས་ལས་བརྒྱུད་དེ་མི་རློབས་ཡར་འཕེལ་འགྱོ་ནི་གི་བྱིན་རླབས་ཡང་གནང་ནུག། དེ་སྒང་ཁོང་གཉིས་སྒྱེ་མོ་སྦེ་འབད་དེ་འབད་རུང་ངོ་ཚ་མ་ཤེས་པས། དཀོན་མཆོག་གིས་ཁོ་རའི་མཛད་བྱ་ག་ར་ལུ་གཟིགས་ཏེ་ཐུགས་ངལ་རངས་ནུག། འདི་ཚུ་ག་ར་ཉིནམ་དྲུག་པ་ཚུན་ཚོད་ཀྱི་བར་ན་ལུ་མཛད་ཚར་ནུག། དེ་ལས་དཀོན་མཆོག་གིས་ཉིནམ་བདུན་པ་ལུ་ཁོ་ར་སྐུ་ངལ་གནངམ་མ་ཚད་ཉིནམ་འདི་དམ་པ་ཨིན་ཟེར་བྱིན་རླབས་གནང་ནུག།